ບສະບາຍດີ ແລ້ວກໍສະຫວັດດີທຸກຄົນທີ່ກຳລັງຕິດຕາມຮັບຊົມເນາະ. ຍິນດີຕ້ອນຮັບສູ່ຊ່ອງອາຄານ້ອຍ. ວັນນີ້ຢູ່ກັບຂ້ອຍຄຳສີ. ຄືວັນນີ້ເຮົາຈະມາສະເໜີເມນູ ຄືເຮົາມີເນື້ອວົວ ເນື້ອຕຸງໂຕງົວຫັ້ນນະ ສົດໆນີ້. ອັນນີ້ຄືຕັບເນາະ ນີ້ຄືຕັບ ອັນນີ້ຄືເນື້ອ ແລ້ວກໍອັນນີ້ຄື 30 ກີບ ກະເພາະ ໂອ້ໂຫ ສົດໆທັງນັ້ນເນາະ. ອັນນີ້ເປັນຄັ້ງແລກ ຄັ້ງແລກເນາະ ທີ່ເຮົາຊິລອງມາກິນເບິ່ງ ບໍ່ເຄີຍກິນຈັກເທື່ອເນາະ. ເປັນອາຫານຂຶ້ນຊື່ ເປັນອາຫານຊັ້ນດີຂອງຄົນອີສານ ຄົນລາວເຮົານີ້ແຫຼະ ຫຼືວ່າຄົນເໜືອເນາະ ຄົນລ້ານນາຂອງເຮົານີ້ມັກກິນກັນ. ສຳລັບຄົນອາຄາເຮົາກໍບໍ່ຄ່ອຍມັກກິນປານໃດ ແຕ່ວ່າອັນນີ້ເປັນຄົນ ຢູ່ກັບຄົນໄທລືນະ ເວົ້າກິນເນື້ອແບບນີ້ເນາະ ຄິດຮອດອັນພໍ່ແມ່ ພໍ່ລ້ຽງແມ່ລ້ຽງຢູ່ທາງບ້ານນາຍບ້ານຂວາງ ເມືອງນາໝໍ້ເນາະ. ຝາກຄວາມຄິດຮອດຄິດເຖິງໄປເຖິງ ໂດຍສະເພາະພີ່ນ້ອງບ້ານຂວາງເນາະ ຄິດຮອດຢູ່ ຄິດຮອດຢູ່ສະໄໝເດັກໆ. ໂອເຄ ວັນນີ້ເຮົາຊິ ອັນ ບໍ່ເວົ້າຫຍັງຫຼາຍເນາະ ຊິຊ້ຳເດີ. ນີ້ຄືແຈ່ວ ແຈ່ວເພ້ຍຂອງອັນນັ້ນ ແຈ່ວເພ້ຍ ມັນມີແຈ່ວໝາກເຜັດດິບ ແລ້ວກໍເອົາເພ້ຍ ແລ້ວກໍອັນນັ້ນເນາະ ຜັກຫອມໃສ່ໜ້ອຍໜຶ່ງ ແລ້ວກໍປົນໆເຂົ້າກັນງ່າຍໆ. ແລ້ວກໍເຄື່ອງກັບກໍຈະມີໝາກຫວ້ານີ້ ໝາກຫວ້າ ແລ້ວກໍຜັກກັນກາມ ແລ້ວກໍຜັກບົ່ວ ແລ້ວກໍສົ້ມ ສົ້ມອັນນີ້ບໍ່ຮູ້ວ່າພາສາລາວເອີ້ນແນວໃດເນາະ ແກ້ຄາວນະ. ແລ້ວກໍສິ່ງທີ່ຂາດບໍ່ໄດ້ສຳລັບການກິນເນື້ອສົດໆແບບນີ້ຕ້ອງມີ ນີ້ ຢາດອງ ຢາດອງເພື່ອແກ້ຂ້າເຊື້ອນະ. ຫຼັງຈາກທີ່ກິນເຂົ້າໄປແລ້ວກໍຊິຂ້າເຊື້ອ. ຄືປົກກະຕິຂ້ອຍກໍກິນຕະຫຼອດ ແຕ່ວ່າບໍ່ຄ່ອຍໄດ້ເຮັດຄລິບແບບນີ້ເນາະ ອັນນີ້ເປັນຄັ້ງແລກ. ແລ້ວຫຼາຍຄົນສົງໄສວ່າເປັນຫຍັງຄືມາຖ່າຍຕອນຄືນເນາະ ຄືແບບນີ້ເນາະ ຫາໄປເອົາຊີ້ນງົວ ຫາໄປເອົາເນື້ອງົວມາມື້ກີ້ນີ້ເນາະ ປະມານຊົ່ວໂມງໜຶ່ງ ຊົ່ວໂມງກວ່າໆເນາະ. ຖ້າເຮົາຊິຖ່າຍ ຊິເອົາໄວ້ຖ່າຍຕອນເຊົ້າ ພ່ງນີ້ເຊົ້າຫັ້ນນະ ມັນຊິບໍ່ເປັນເນື້ອສົດ ແລ້ວບໍ່ກ້າກິນເນາະ ກໍເລີຍວ່າຊິກິນເຂົ້າສົດໆຕອນນີ້. ໂອເຄ ເຮົາບໍ່ເວົ້າຫຼາຍ ຕອນນີ້ຊິປາດນີ້ຕັບກ່ອນ ຕັບສົດໆຫວານໆເລີຍ. ຊິກິນຄົນດຽວ ບໍ່ມີຜູ້ໃດກ້າກິນ. ແລ້ວຫຼາຍຄົນຊິສົງໄສວ່າອັນນີ້ເປັນຫຍັງ ອັນນີ້ຄືໄມ້ເນາະ ຂີ້ຄ້ານເໜັບໃສ່ເສື້ອ. ກິນຄົນດຽວ ກິນຄົນດຽວ. ສົດໆ ພີ່ນ້ອງເອີຍ ກິນເຂົ້າໜຽວຈ້ຳປາແດກ ຟັງສຽງແຄນ ເປົ່າແຄນ. ອັນນັ້ນເປັນຄົນລາວ ຄົນອີສານເຮົານີ້ແຫຼະ ເປັນພີ່ນ້ອງ ອັນນັ້ນເປັນພີ່ນ້ອງກັນໝົດເນາະ ຮັກແພງກັນໄວ້ພີ່ນ້ອງເອີຍ. ເອົາ ຕົກລົງຄືຊິມາເປັນດີເຈ ຫຼືວ່າຊິມາ ຊິໄດ້ຖ່າຍຄລິບເນາະ ໂມ້ໄປກ່ອນ. ນີ້ ສົດໆ ບໍ່ມີຂຽງກໍລຳບາກນິດໜຶ່ງ. ຄົນໄທເຮືອນບໍ່ມີຜູ້ໃດກ້າກິນນະ ກິນຄົນດຽວ. ມັນຄືວ່າຕ້ອງໃຊ້ຂຽງບໍ່? ໃຊ້ຂຽງເນາະ ໄປເອົາຂຽງມາໃຫ້ເດີ ໃຊ້ຂຽງ ໃຊ້ໂຕະ ໃຊ້ຂຽງ ບໍ່ໃຊ້ຂຽງກໍລຳບາກ. ອັນນີ້ 30 ກີບນະນີ້ເນາະ. ບໍ່ໄດ້ກິນດົນໆ ຢ່າງທີ່ບອກໄວ້ເນາະ ຄືຮອດບ້ານອ້າຍມັນຂວາງ ເມືອງນາໝໍ້ເນາະ ທີ່ຢູ່ຫັ້ນ ທີ່ກິນແບບນີ້. ຕອນນີ້ຊິປາດຊີ້ນກ່ອນ ປາດຢູ່ພີ້ມັນບໍ່ຄ່ອຍສະດວກປານໃດ. ເປັນທີ່ຮຽບຮ້ອຍແລ້ວນີ້ ເບິ່ງເວີຍ ນີ້ ອາຫານຊັ້ນດີເລີຍ ອາຫານຊັ້ນດີ. ອັນນີ້ເລື່ອງອາຫານນີ້ບໍ່ຕ້ອງດູຖູກກັນເນາະ ແລ້ວແຕ່ພື້ນທີ່ ອາຫານຂອງແຕ່ລະພື້ນທີ່ມັນບໍ່ຄືກັນ. ຈະກິນກັບເຂົ້າໜຽວ ແລ້ວກໍເຄື່ອງຫອມ ຜັກໝາກຫວ້າ ໂອ້ໂຫ ສຸດຍອດເລີຍ ສຸດຍອດເລີຍ. ຄື 10 ພັນ 30 ກີບ ແລ້ວກໍ ຄືລືມບອກ ໂຕນີ້ຂ້ອຍຕົ້ມສຸກແລ້ວເນາະ ຂ້ອຍບໍ່ຄ່ອຍມັກກິນໂຕດິບປານໃດ ມີແຕ່ວ່າໂຕຕັບກັບອັນເນື້ອມັນສົດໆ ມັນຈະຫວານ ອອກຈະອອກລົດຊາດຫວານໆ. ນີ້ກັບເຂົ້າໜຽວ ນີ້ ວ່າຊະ ກັບແຈ່ວເພ້ຍ ສົດໆເລີຍທຸກຄົນເອີຍ. ໂອ້ ມືຈົນສັ່ນນະ. ສຸດຍອດ ສຸດຍອດ. ເວລາກິນອາດຈະມີສຽງດັງໜ້ອຍໜຶ່ງ ເພາະວ່າໝາຍມັນໃກ້ໂພດ. ບໍ່ໄດ້ໃຈເອົາຊ້ອນຕັກເອົາ. ຫວານ ຫວານ ຕັບມັນຫວານ ກິນແບບນີ້ເລີຍ. ສຸດຍອດທຸກຄົນ ສຸດຍອດ. ຄືໂດຍສະເພາະຄົນລາວ ຄົນອີສານເຮົານີ້ ກິນຢູ່ແລ້ວເນາະ ກິນເປັນປະຈຳຢູ່ແລ້ວ. ແຕ່ວ່າສຳລັບຄົນພາກກາງ ຄົນພາກກາງ ຄົນໄທເຮົາ ຫຼືວ່າພີ່ນ້ອງຢູ່ບ່ອນອື່ນເນາະ ຄັນບໍ່ເຄີຍກິນກໍລອງເຮັດກິນໄດ້. ຍອດເລີຍ. ຕັບຫວານ. ຕັກກິນເລີຍ. ກັບເຂົ້າໜຽວ ມີສຽງແຄນພ້ອມ ບັນຍາກາດຍອດ ແຕ່ວ່າເສຍດາຍຖ່າຍຕອນກາງຄືນ. ເຂົ້າມາ ເຂົ້າມາອີກຈ້າ. ກິນຊີ້ນບໍ່ສຸກ. ມາ ໂດນໃຫ້ມາ ເຈົ້າຢາກເຮັດແຮງ ເລົ່າ. ໂອ້ຍ ສຸດຍອດ ເຜັດ. ກໍມາເອີ້ນແມ່ມາກິນນຳນີ້ ແມ່ບໍ່ກ້າກິນເນື້ອດິບດອກ ແຕ່ວ່າຈະກິນໂຕຂ້ອຍຕົ້ມສຸກແລ້ວນະ. ສຸດຍອດເລີຍ. ຈັບສົດໆເລີຍ. ດຽວຈະຫາວ່າກູເປັນຜີໂພງອີກ ເປັນກະສືອີກ. ດຽວຈະເສຍມາລະຍາດການກິນໜ້ອຍໜຶ່ງ ມັນສຽງດັງໜ້ອຍໜຶ່ງເນາະ. ສຸດຍອດເລີຍ. ເນື້ອສົດໆ 30 ກີບພັນ. ຊິໃຫ້ແມ່ຊີມເບິ່ງ. ເຫັນແມ່ບໍ່? ເຫັນ ເຫັນ. ຈະໃຫ້ແມ່ຊີມ. ໂຕນີ້ສຸກແລ້ວເນາະ. ຄືຫຍັງ? ຍົກຂຶ້ນລະ ຍົກຂຶ້ນຫຍັງ? ແຕ່ບອກວ່າອະລ່ອຍ. ອັນນີ້ຄືໄສ້ເປ້ຍທີ່ວ່າຕົ້ມແລ້ວເນາະ. ເຈົ້າ. ບໍ່ສັງພັນນະນາເລີຍຄວາມແຊບຂອງມັນ ຕາມໄປດ້ວຍສົ້ມ. ກິນເລີຍ. ຖາມຄຸນແມ່ວ່າອະລ່ອຍໄໝ ເຂົາບອກວ່າອະລ່ອຍ. ມາ ໄມ່ພໍແລ້ວ. ສຸດຍອດທຸກຄົນ. ແຊບອີ່ຫຼີ ແຊບອີ່ຫຼີ ພີ່ນ້ອງເອີຍ. ໂຕນີ້ຄັກກວ່າເນາະ. ໃນລະຫວ່າງເຮົາກິນເນື້ອສົດໆ ເຮົາຕ້ອງກິນໂຕນີ້ໄປພ້ອມ ຄືເຫຼົ້າດອງຢາ ນີ້ຂ້ອຍດອງເອົາເອງເນາະ ມັນມີຫຼາຍແນວ ກິນເຂົ້າໄປເລີຍ ຂ້າເຊື້ອ. ເອົາຈັກສອງໂບກ ຫຼັບທັງວັນທັງຄືນເລີຍ ບໍ່ຮູ້ເມື່ອ. ໂຕນີ້ຄວາມແຮງຂອງມັນຈະຢູ່ທີ່ 75 ຫາ 78 ດີກຣີ ຄວາມແຮງຂອງມັນເນາະ ສາມາດຂ້າເຊື້ອໄດ້ເລີຍ. ມາເລີຍພີ່ນ້ອງ ຜູ້ໃດຢາກກິນແລ້ວກໍ ໃຫ້ໂລກໂຄວິດ-19 ນີ້ຫາຍກ່ອນ ແລ້ວຄ່ອຍມາຢາມ. FC ທຸກຄົນສາມາດມາຫຼິ້ນບ້ານອາຄານ້ອຍ ມາທ່ຽວບ້ານອາຄານ້ອຍໄດ້ເນາະ. ກິນແບບນີ້ຄິດຮອດອັນ ພີ່ພັນ ແກ້ວນຸ້ຍຢູ່ເນາະ. ໃຫ້ໂລກໂຄວິດຫາຍກ່ອນພີ່ ແລ້ວມາທ່ຽວອີກທີໜຶ່ງພີ່ເອີຍ. ພໍ່ແມ່ເຂົາຖາມຫາຢູ່ ພີ່ພັນ ແກ້ວນຸ້ຍ ຈາກນັກຂ່າວຈາກຊ່ອງ 9 ເນາະ ຢູ່ທີ່ລາດບຸລີ. ໂອ້ ໂອ້ ປານຂຶ້ນສະຫວັນ. ໂອ້ ສຸດຍອດເລີຍ ສຸດຍອດເລີຍ. ບັນຍາກາດໂຄດເໝາະ ຟ້າຄຶ້ມໆ ຄືກັບວ່າຝົນຈະຕົກນີ້ພີ່ນ້ອງເອີຍ. ຕົກບໍ່ຕົກບໍ່ຈັກ ເພາະວ່າຝົນບໍ່ຕົກມາໄດ້ 5-6 ເດືອນ 7 ເດືອນລະ. ແຫ້ງແລ້ງ ທ້ອງຮ້ອນໆ ເອົານີ້ເຂົ້າໄປ. ກິນໄປກິນມາຕັບມັນຫວານໂພດ. ອັນນີ້ຄືໄສ້ມັນ ເພ້ຍມັນເນາະ ໄປຕົ້ມສຸກແລ້ວກໍເອົາມາ. ອີກໂບກ. ໄຂມັນຕົກ ອັນນັ້ນເນາະ ຂາໄຟຟ້າ ເທົ້າໄຟຟ້ານະ. ກຄົນ. ຊ່ວງນີ້ຢູ່ແຕ່ບ້ານ ຢູ່ແຕ່ບ້ານ ເພາະວ່າຢູ່ບ້ານກັບຢູ່ປ່າ ຢູ່ບ້ານກັບຢູ່ປ່າ ເພາະວ່າອອກໄປໃສບໍ່ໄດ້ເນາະ. ຈະໄປທ່ຽວຢູ່ ຄິດຮອດວົງເຫຼົ້າວົງເບຍ ນານໆທີ ແຕ່ວ່າໄປບໍ່ໄດ້ ກັກຕົວເອງຢູ່ນີ້ແຫຼະ ຢ້ານ ໃຫ້ໂລກໂຄວິດຫາຍກ່ອນ ຈຶ່ງຈະໄປທ່ຽວ. ທຸກວັນນີ້ກໍກາຍເປັນເງາະປ່າໄປແລ້ວ ອີກໂບກທຸກຄົນເອີຍ. ອາລູ ແຮງອີ່ຫຼີ. ດຽວຄົນຂ້າງບ້ານຊິສົງໄສວ່າ ໄອ້ໝໍນີ້ມັນພູດກັບໃຜວະ ພູດຄົນດຽວເປັນເໝືອນຄົນບ້າເຂົາ ໄທບ້ານເຂົາຫຼາຍຄົນເວົ້າ. ໂອ້ ເຫື່ອແຕກ ເຫື່ອແຕກເລີຍທຸກຄົນນະ. ໂອເຄທຸກຄົນ ສຳລັບຄລິບນີ້ກະຄືຊິມີປະມານນີ້ເນາະ. ຄັນຜູ້ໃດມັກກໍຢ່າລືມກົດໄລກົດຕິດຕາມຊ່ອງອາຄານ້ອຍເນາະ ເພື່ອບໍ່ໄດ້ພາດວິດີໂອໃໝ່ໆຈາກຊ່ອງອາຄານ້ອຍເນາະ ເວລາຂ້ອຍລົງຄລິບເນາະ. ແລ້ວກໍຢ່າລືມເຂົ້າໄປກົດຕິດຕາມແຟນເພຈຂອງອາຄານ້ອຍເນາະ ຕາມນີ້ເລີຍ. ຕອນນີ້ເຮົາຊິກິນຕໍ່ກ່ອນ ເພາະວ່າກິນໄປພ້ອມຖ່າຍໄປພ້ອມ ຮູ້ສຶກວ່າມັນບໍ່ເປັນຕົວຕົວເອງເນາະ. ໂອເຄ ແລ້ວພົບກັນໃໝ່ໃນຄລິບໜ້າ ບາຍ.